ກ່າວທັກທາຍສະບາຍດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບເຂົ້າສູ່ຊ່ອງອາຄານ້ອຍເນາະ. ຕອນນີ້ກໍສະບາຍດີກາງຄືນທຸກຄົນເດີ. ຕອນນີ້ເຮົາ ນີ້ແຫຼະບັນຍາກາດຢູ່ອັນຖຽງນາແມ່ນບໍ່? ຖຽງນາ ຖຽງນາ ພີ່ໆ ທັງໝົດ ເຮົາຢູ່ຖຽງນາກັນມື້ນີ້. ຄືຖ້າ ຄັນຊິເວົ້າເລື່ອງແບບຊີວິດປະຈຳວັນຕອນກາງຄືນຂອງຄົນໃນເມືອງກັບຂອງຄົນບ້ານນອກມັນຕ່າງກັນຈຸດນີ້ແຫຼະ. ຄືຖ້າເປັນໃນເມືອງນີ້ ຕອນນີ້ໜ້າຈະກິນໝູກະທະຮ້ອນໆ ຫຼືວ່າກິນບຸບເຟອະໄລສັກຢ່າງເນາະ ຫຼືວ່າກິນເຫຼົ້າກິນເບຍຢູ່ຮ້ານ ຫຼືວ່າກິນເຫຼົ້າກິນເບຍຢູ່ຮ້ານແບບເນາະ ແກ້ໜາວເນາະ ແກ້ໜາວ. ຊ່ວງນັ້ນກໍເປັນຊ່ວງໜ້າໜາວ ແຕ່ວ່າ ນະຕອນນີ້ຢູ່ທີ່ບ້ານເຮົາ ຢູ່ທີ່ດອຍເນາະ ນີ້ເຮົາກຳລັງເຮັດຫຍັງ? ກຳລັງນັ່ງຜິງໄຟເນາະ ນັ່ງຜິງໄຟ ມີສາມສີ່ຄົນ ມີສາວຄູ ແລ້ວກໍມີໂຕ້ ແລ້ວກະ ດຽວຊິໃຫ້ເບິ່ງກ່ອນ ເອບີ. ແນ່ທຸກຄົນ ຕອນນີ້ເຮົາມານຳກັນສີ່ຄົນເດີ. ນີ້ເຫັນບໍ່? ຕອນນີ້ເຮົາກຳລັງເຜົາມັນນະ ເຜົາມັນ ເຂົາເອີ້ນມັນຫຍັງໂຕນີ້ນະ? ມັນດ້າງ ມັນດ້າງເນາະ ພາສາລາວເອີ້ນວ່າມັນດ້າງເດີ. ບໍ່ແມ່ນມັນຕົ້ນນະ ບໍ່ແມ່ນມັນຕົ້ນນີ້ ມັນຈະຍາວແລ້ວກໍຂາວ. ອັນນີ້ຄືມັນດ້າງແມ່ນບໍ່? ມັນດ້າງ ມັນດ້າງ ແຕ່ວ່າພາສາອັນ ຄັນພາສາໄທ ພີ່ນ້ອງຝັ່ງໄທເຂົາເອີ້ນຈັ່ງໃດ ບໍ່ແນ່ໃຈຄືກັນໂຕນີ້. ກໍອາດຈະຮຽກເໝືອນກັນນະ ເຂົາກໍຮຽກມັນນະ ມັນຄືກັນ ແຕ່ວ່າຫົວມັນ ຫົວມັນຫຍັງ ມັນຊື່ຂອງມັນຈະຕ່າງກັນ. ແມ່ນໆ ບໍ່ແມ່ນວ່າຕົວອັນ ເຂົາເອີ້ນວ່າສັບປະຫຼັງ ບໍ່ແມ່ນເດີ ໂຕນີ້ມັນຈະຫວານໆເນາະ ຫວານໆ ອະລ່ອຍມາກ ອັນນີ້ອະລ່ອຍມາກເລີຍ. ແລ້ວກໍນີ້ ໂຕນີ້ໄດ້ກິນ ບໍ່ແມ່ນເຜົາ ໂຕນີ້ກິນໄດ້ ມັນຄື ກິນໄດ້ສົດໆເລີຍ ມັນແກ້ວ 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 ມັນແກ້ວ. ອັນນີ້ພາສາໄທກໍບໍ່ຮູ້ຄືກັນພີ່ນ້ອງເດີ ຜູ້ໃດຮູ້ແລ້ວກໍຄອມເມັນ ລອງມາເຜົາເບິ່ງ ລອງມາເຜົາເບິ່ງວ່າເປັນແນວໃດ. ຊິມລົດຊາດໃໝ່ບໍ່? ກຳລັງເຜົາບັນຍາກາດ ໂອ້ຍ ແມ່ນອາດຈະສຸກແລ້ວເດ້ ສຸກເທື່ອ ບໍ່ສຸກໃນ ຍັງຖ້າເວລາ ກວ່ານີ້ມັນສຸກແລ້ວມັນຈະອອກລົດຊາດ ຂາວວ່າຊັ້ນ ອ່ອນ ໆ ອ່ອນໆ ຫວານ ອ່ອນໆ ຫວານ ອ່ອນໆເນາະ. ເອົາໂຕນີ້ໄປເຮັດນ້ຳຫວານແຊບໄດ໋. ແມ່ນນະ ມາໂຕນີ້ນະ ເພາະມັນຈະນຸ້ມເດ້ ຕົ້ມໜ້ອຍໜຶ່ງມັນກໍສຸກ. ເຮົາເຮັດເຂົ້າຈີ່ກໍຄືກັນນີ້ ເອົາໃນ ແມ່ນ ໃສ່ໃນເຂົ້າຈີ່ມັນ ແມ່ນ ແຊບຕາມແລ້ວກໍ ໜ້າໜາວດີແບບ ໂອ້ຍ ດຽວໃຫ້ມັນຫາຍໜາວນິດໜຶ່ງກ່ອນ ໄປກາງເຕັນຢູ່ພູຍາຄາສຸດຍອດ. ໄປ ຊວນແດ່ເດີ ຊວນແດ່ເດີ ໄປເດີ ຖ່າຍໃໝ່ມາກ່ອນ. ຄັນຖ້າອີ່ແມ່ໃຫ້ໄປນະ ຢ້ານບໍ່ໃຫ້ໄປນະ ໄປຄ້າງຄືນຈັ່ງ ກໍໄປນຳກັນຫຼາຍຄົນບໍ່ເປັນຫຍັງ ຍາກສຸດເລີຍ. ດຽວເຈີກັນເດືອນ 2 ເດີທຸກຄົນເດີ ໄປກາງເຕັນນອນພູທີ່ສູງທີ່ສຸດ ບໍ່ແມ່ນ ພູທີ່ສວຍງາມທີ່ສຸດໃນ ແຂວງບໍ່ແກ້ວ ແຂວງບໍ່ແກ້ວ ພູຍາຄາ ມັນຈະຢູ່ທາງຊາຍແດນລາວພະມ້າ. ເຄີຍໄປເທື່ອໜຶ່ງແລ້ວແຫຼະ ແຕ່ວ່າຕອນນັ້ນກໍບໍ່ຄ່ອຍໃສ່ໃຈປານໃດ ແບບຖ່າຍຄລິບບ້ານໆຈັ່ງນັ້ນ. ແຕ່ມື້ໜ້າເຮົາຈະໄປ ຊິໄປເບິ່ງພະອາທິດຕົກ ແລ້ວກໍເບິ່ງອັນພະອາທິດຂຶ້ນ ແລ້ວກໍເບິ່ງໝອກ ເບິ່ງອັນທະເລໝອກຕອນເຊົ້າໆ. ໂອ້ ບໍ່ຕ້ອງໃຫ້ເວົ້າເລີຍ ບັນຍາກາດ ຄິດແລ້ວກໍເຫັນ. ແຕ່ວ່າຈຸດສູງຫັ້ນຈະໜາວເດ້ ໜາວ ນອນບໍ່ໄດ້. ແມ່ນ ມັນຈະ ມີແຕ່ວ່າເຮົາໄປອັນນັ້ນຊື່ໆ ໄປເບິ່ງຊົມບັນຍາກາດ ແລ້ວກໍກັບມານອນ. ເຮົາໃສ່ນີ້ ໄຟຕົວນີ້ເນາະ ແຮງສົມຄວນ ຈົນອອກເປັນສີມ່ວງເລີຍ. ຢາກກິນເຂົ້າແລ້ວຕິ ເອບີ? ຢາກກິນເຂົ້າແລ້ວຕິ? ເປັນໄດ້ສຸກລະ ເອົາເຂົ້າປັງມັນລະ. ນີ້ ຊິໃຫ້ເບິ່ງທຸກຄົນ ເວລາສຸກມາ ອັນສີຂອງມັນຈະເປັນແບບອອກສີມ່ວງໆໜ້ອຍໜຶ່ງທຸກຄົນ. ອັນນີ້ຄືມັນດ້າງເດີ ພາສາລາວເອີ້ນວ່າມັນດ້າງເນາະ ແຕ່ວ່າພີ່ນ້ອງຝັ່ງໄທ ຢ່າງທີ່ບອກໄປເມື່ອກີ້ ບໍ່ຮູ້ວ່າເຂົາເອີ້ນແນວໃດ. ນີ້ ຕອນນີ້ກໍປະມານ ເຂົາເອີ້ນວ່າ ຖ້າເປັນພາສາໄທກໍປະມານ 2 ທຸ່ມ 8 ໂມງແລ້ວເນາະ. ແມ່ນໆ 8 ໂມງ ອັນນີ້ຍັງ 2 ທຸ່ມແລ້ວນະຄະ. ທຸ່ມອະໄລ ທຸ່ມອະໄລບໍ່ຮູ້ ເວົ້າງ່າຍໆ ຄືບໍ່ຮູ້ຄືກັນນະ ທຸ່ມອັນນັ້ນ ບໍ່ ແຕ່ວ່າ 7 ໂມງເຂົາເອີ້ນ 1 ທຸ່ມ 1 ທຸ່ມ ເອີ ເພາະວ່າເຂົາເວົ້າຮອດ 6 ໂມງແລງແລ້ວ ນັ້ນແຫຼະ ເຂົາເອີ້ນ 1 ທຸ່ມເລີຍ 7 ໂມງ. ສ່ວນຫຼາຍກໍພາສາໄທນີ້ເຮົາເດົາເອົາເນາະ ກໍຖືກ. ແມ່ນ ມັນຈະມີລົດຊາດຫວານໆເນາະ. ເອົາ ຂອງฉัນ ຫວານ ເອົາ กิນทำไມ? ມື້ນີ້ມາເປັນລູກຂອງເຂົາເຈົ້າທ່ານຜູ້ຊົມ ຈະມີລົດຊາດຫວານໆນະມື້ນີ້ ພໍ່ແມ່ແລ້ວກໍລູກ. ມື້ນີ້ເປັນແບບມື້ ມື້ດີເລີຍ ເພາະວ່າເຮົາເປັນການສະຫຼອງວັນ ປີໃໝ່ ວັນປີໃໝ່ຍ້ອນຫຼັງຊະ. Happy New Year. Happy New Year ຍ້ອນຫຼັງຊະ ເພາະວ່າຕອນນັ້ນປີໃໝ່ກະສາວຄູກໍບໍ່ທັນມາແມ່ນບໍ່? ແມ່ນ. ແຕ່ວ່າກັບມີໂຕເຮົາກໍກິນກັນຢູ່ແລ້ວ ແຕ່ວ່າອັນນີ້ບໍ່ໄດ້ມາ ກໍເລີຍຍ້ອນຫຼັງເນາະ. ຊ່ວງນີ້ກໍເປັນຊ່ວງໂຄວິດ ແລ້ວກະເຂົາບໍ່ເປີດດ່ານເນາະ. ທີ່ຈິງນີ້ເປັນຄົນປະເທດດຽວກັນບັດເນາະ ແຕ່ວ່າຕ່າງແຂວງຕ່າງຈັງຫວັດນະ. ຈັງຫວັດ. ແຕ່ວ່າແບບເຂົາປິດນະ ບໍ່ໃຫ້ມາ ມາບໍ່ໄດ້ທຸກຄົນ. ບໍ່ໃຫ້ໄປມາຫາສູ່ກັນ. ບໍ່ໃຫ້ໄປມາຫາສູ່ກັນ. ທີ່ຈິງນີ້ມັນໂຄວິດກະບໍ່ໄດ້ ບໍ່ໄດ້ມີ ບໍ່ມີດອກ ແຕ່ວ່າແບບມີຂໍ້ສົງໄສແບບຢ້ານແບບຊ່ວງນີ້ແບບມີຄົນ ເພາະວ່າມັນຕິດກັບຊາຍແດນຈີນເນາະ. ແມ່ນ. ຫຼວງນ້ຳທາ ແລ້ວກະແບບເວລາມີອັນປະຊາຊົນມີໄຂ້ມີຫຍັງຂຶ້ນ ຫຼືວ່າແບບມີຜູ້ຕ້ອງສົງໄສຫັ້ນນະ ເຂົາກໍເລີຍວ່າປອດໄພໄວ້ກ່ອນເນາະ ປິດໄວ້ ກໍເລີຍບໍ່ໄດ້ມາເນາະ. ໃຊ່ ໃຊ່ ເຄັ່ງຄັດ ຕອນນີ້ເຄັ່ງຄັດ ເຄັ່ງຄັດ ເຄັ່ງຄັດ. ກັບສາວຄູກັບມີໂຕນີ້ເຫັນກັນ ເປັນຄັ້ງແລກເລີຍແມ່ນບໍ່? ຄັ້ງແລກຫວາ? ແມ່ນໆ. ຫາກໍມາເຫັນຄັ້ງແລກເນາະ. ເປັນຈັ່ງໃດ? ໜ້າຮັກເນາະ ສາວຄູໜ້າຮັກສົມພໍເລີຍເນາະ ທ່ານ ພຸ້ນ ທ່ານຄຳສີເພິ່ນຈຶ່ງຫຼົງເນາະ. ຂະໜາດມີຕົວເປັນຜູ້ຍິງຕົວຍັງຫຼົງເລີຍ ທ່ານຜູ້ຊົມ. ຄວາມຈິງເນາະ ເພິ່ນໜ້າຮັກ ນິໄສດີ ເວົ້າຈາສຸພາບ. ເວົ້າໝົດແລ້ວ ບໍ່ມີແນວເວົ້າ. ມີຮູບຄູ່ເດີ ມີຮູບຄູ່ຖ່າຍນຳກັນ ລວງສູງ ນ້ຳໜັກເປະ ຕາມໜ້າຈໍນະ ປົວະນີ້ແຫຼະ. ໂອ້ຍ ມີກັນໂຊຢູ່ວ່ານີ້. ນີ້ ເປະ ບັນຍາກາດ ເປະ ເປະຄ່ະ. ເບິ່ງບັນຍາກາດກ່ອນ ໜາວໆ ທຸກຄົນ. ບໍ່ຮູ້ວ່າກັບໄປບ້ານນີ້ຊິອາບນ້ຳໄດ້ບໍ່? ບໍ່ອາບເລີຍ ບໍ່ອາບ. ມີໂຕນີ້ກັບມາບ້ານໄດ້ປະມານຈັກເດືອນລະ? ເດືອນ 12 ເດືອນ 1 ເອີຍ ເດືອນ 11 ວັນທີ 20 ປາຍນີ້ແຫຼະ ມາເຮືອນມາບ້ານເນາະ. ແຕ່ວ່າຕ້ອງໄດ້ມາກັກໂຕຢູ່ຫ້ວຍຊາຍຫັ້ນປະມານອາທິດໜຶ່ງ ແລ້ວກໍຈຶ່ງເລີຍກັບມາບ້ານເນາະ ປະມານເດືອນກວ່າໆລະ ເກືອບ 2 ເດືອນລະ. ແມ່ນ. ເດືອນ 11 ຕອນນີ້ກໍໄດ້ກັບມາຢູ່ນຳອັນ ອີແມ່ ແມ່ເນາະ. ແມ່ ສອງຄົນຢູ່ບ້ານ ເພາະວ່າ ໄດ້ສອງຄົນຢູ່ເຮືອນ. ນ້ອງຊາຍກະ ໄປເຮັດວຽກ ເຮັດວຽກເນາະ. ຢູ່ຄາສິໂນ ແຕ່ວ່າໄດ້ຍິນເຂົາວ່າຢູ່ຄາສິໂນດຽວນີ້ໂຄວິດລະບາດແຮງ ທ່ານຜູ້ຊົມ ກໍເປັນຫ່ວງຢູ່ເນາະ ແຕ່ວ່າເຂົ້າໄປແລ້ວບໍ່ຊ່າງອອກມາເນາະ ເພາະວ່າຄົນນອກບໍ່ໄດ້ເຂົ້າ ຄົນໃນບໍ່ໄດ້ອອກ. ຄາສິໂນ ຫຼືວ່າມັນເປັນງ່າຍໆ ຄືສາມຫຼ່ຽມທອງຄຳນີ້. ແມ່ນໆ ເຂດພິເສດສາມຫຼ່ຽມທອງຄຳນັ້ນເອງ. ເຮັດວຽກຢູ່ພຸ້ນແລ້ວກໍອອກມາບໍ່ໄດ້ເນາະ. ແມ່ນໆໆ ແມ່ນແລ້ວ. ແມ່ນ. ຢູ່ເຮືອນມີແຕ່ສອງຄົນເນາະ. ສອງຄົນ. ຮັບສະໝັກລູກເຂີຍ. ຊ່ວງນີ້ເຮັດຫຍັງຢູ່? ເອົາ ຊ່ວງນີ້ ໂປຣໂມດຕົວເອງໄດ້ ສະໝັກລູກເຂີຍ. ຄືຢູ່ເຮືອນກໍມີແຕ່ສອງຄົນນະທ່ານຜູ້ຊົມເນາະ ແລ້ວກໍເລີຍວ່າມີແຕ່ກໍຮຽນຈົບແລ້ວເນາະ ແລ້ວກໍດຽວນີ້ວ່າງງານ ກໍເລີຍວ່າຮັບສະໝັກລູກເຂີຍເນາະ. ເພື່ອຫາລູກເຂີຍໃຫ້ແມ່. ຫາລູກເຂີຍໃຫ້ແມ່ ເພາະວ່າ ມາລ້ຽງແມ່ຊ່ວຍ. ດຽວກໍຈະເຮັດນາແລ້ວ ບໍ່ມີຄົນໄຖນາເນາະ ແລ້ວກໍເຮືອນນະບໍ່ໄດ້ເຮັດນາມາ 5-6 ປີລະ ຢາກເຮັດນາເບິ່ງເນາະ. ເພາະວ່າບໍ່ມີຜູ້ເຮັດເນາະ. ເພາະວ່າບໍ່ມີຄົນເຮັດເນາະ. ຄັນຖ້າມີຄົນໄຖນາໃຫ້ແມ່ນຈະເຮັດເນາະ. ໃຜໄຖນາເປັນ ເອົາມາເປັນລູກເຂີຍແມ່ເດີ. ໂອເຄ ຝາກໄວ້ ຝາກໄວ້ເດີ. ສາວຄູເດ້ ເປັນຈັ່ງໃດ? ກໍດີໃຈທີ່ໄດ້ມາເຫັນຄົນງາມ. ໂອ້ ມີໂຕງາມໆເດີທຸກຄົນ. ງາມຄືກັນເນາະ ງາມຄືກັນ ງາມ ແລ້ວກໍໜ້າຮັກ. ແຕ່ວ່າເຕ້ຍຄືກັນເນາະ. ເຕ້ຍຄືກັນ. ຄຳນີ້ນະຂ້າເລີຍ ເອົາສັນໄປຂ້າໄປແກ່ງ. ເອົາຄວາມຈິງມາເວົ້າຫຼິ້ນ. ຕົວເລັກ ຕົວເລັກເນາະ. ພັກເຕ້ຍຈັກອາທິດຈັກມື້? ດຽວນີ້ແມ່ນເຮົາເສັງແລ້ວ ແລ້ວກໍອັນຢູ່ແມ່ນຫຍັງເກາະ ຢູ່ລາວນີ້ຈະພັກເນາະ ປະມານອາທິດໜຶ່ງ. ໃຫ້ນັກຮຽນ. ບໍ່ ເມື່ອກ່ອນນີ້ປະມານ 2 ອາທິດ. 2 ອາທິດ ແຕ່ວ່າ ແຕ່ວ່າດຽວນີ້ມັນ ດຽວນີ້ມັນປ່ຽນ ບໍ່ປົກກະຕິ ໂຄວິດມາແລ້ວກະຫຼາຍໆຢ່າງກໍປ່ຽນໄປເນາະ. ແມ່ນແຫຼະ. ນັບຕັ້ງແຕ່ວິຖີຊີວິດເນາະ ໂອ້ ຫຼາຍໆຢ່າງເນາະ. ກະວ່ານະ ມັນໂຄວິດນີ້ມັນຊິບໍ່ຫາຍໄປຈາກໂລກເຮົາດອກ ເປັນຢູ່ເປັນຮ້ອຍໆປີ ແລ້ວກະກະວ່າໃນອະນາຄົດນີ້ ເມືອງໃຫຍ່ໆ ເມືອງຫັ້ນນະ ຢາກຊິກາຍເປັນເມືອງຮ້າງໝົດ ເພາະວ່າ ແມ່ນ ຫຼາຍໆຄົນກໍໂຫຍຫາ ຢາກກັບມາຢູ່ແບບນີ້ເນາະ. ແມ່ນ ໃຊ້ຊີວິດທຳມະຊາດ ທຳມາຫາກິນດ້ວຍຕົວເອງ. ອະນາຄົດເນາະ ອະນາຄົດນີ້ ຫຼາຍໆຢ່າງ ຕັ້ງແຕ່ໂຄວິດມາແລ້ວກໍຫຼາຍໆຢ່າງປ່ຽນໄປທຸກຄົນເອີຍ. ລວມເຖິງ ລາວດ້ວຍ ລວມເຖິງໃຈຄົນເນາະທ່ານຜູ້ຊົມ. ໂຄວິດເຮັດໃຫ້ໃຈຄົນປ່ຽນໄປເນາະ. ແມ່ນ ເພາະວ່າ ບາງຄູ່ກໍຮັກກັນແທບຕາຍ ແຕ່ວ່າໄປມາຫາກັນບໍ່ໄດ້ກໍ ແມ່ນ ຫາຄົນທີ່ຢູ່ໃກ້ໆນີ້ເອົາ. ແມ່ນໆ ແລ້ວກໍບາງຄູ່ນະ ເຂົາເອົາຜົວເອົາເມຍກັນຍ້ອນໂຄວິດກໍຫຼາຍທ່ານຜູ້ຊົມ. ແມ່ນ ເພາະວ່າໄປຮຽນກໍບໍ່ໄດ້ ໄປເຮັດວຽກບ່ອນອື່ນກໍບໍ່ໄດ້. ມີນ້ອງໆເຂົາຮຽນຢູ່ຈີນບໍ ຮຽນຢູ່ຫວຽດນາມບໍ ແມ່ນໆ ພໍດີມີໂຄວິດຢູ່ຫວຽດຢູ່ຈີນ ກໍກັບບໍ່ໄດ້ກໍ ກັບໄປຮຽນ ແຕ່ງງານກັນ. ແມ່ນ ໄປຮຽນຈົບບໍ່ໄດ້ກໍຕ້ອງແຕ່ງງານກັນ. ຖ້າວ່າເອົາກັນໃນພາສາລາວ ຮະ? ຖ້າວ່າເອົາກັນ ເອົາກັນ ຢ່າເຂົ້າໃຈຜິດເດີທ່ານຜູ້ຊົມເດີ. ພາສາລາວເຂົາເອົາກັນ ໝາຍເຖິງວ່າເຂົາ ແຕ່ງງານກັນ ເຂົາຢູ່ດ້ວຍກັນ ເຂົາສ້າງຄອບຄົວດ້ວຍກັນນະທ່ານຜູ້ຊົມ. ຢ່າເຂົ້າໃຈຜິດວ່າເອົາກັນແລ້ວກໍອະໄລ ອະໄລຢ່າງເງີ້ຍ ມັນໄມ່ໃຊ່ແບບນັ້ນນະຄະ. ເພິ່ນນະ ພາສາໄທກໍມາເດີພີ່ນ້ອງເດີ. ແມ່ນໆ. ນີ້ບັນຍາກາດຂອງເຮົາ. ນີ້ສຸກແລ້ວເນາະນີ້. ຕອນນີ້ເຮົາລໍໃຫ້ມັນສຸກ ແລ້ວກໍເຮົາກິນແຫຼະ ສຸກແລ້ວກໍກິນໄປພ້ອມ ຝອຍໄປພ້ອມ ແລ້ວກໍ ແມ່ນ ອັນນີ້ກໍສຸກແລ້ວ. ປະມານໜຶ່ງ ແລ້ວກໍເຮົາກໍຊິກັບໄປບ້ານເນາະ. ກິນໄໝ ກິນໄໝ. ດຽວວ່າງໆ ເຮົາຊິເອົາເຕັນມານອນ. ໂຕນ້ອຍໆ ເອົາແຊບກວ່າ. ອັນໂຕໃຫຍ່ບໍ່ແຊບ ເອົາໂຕໃຫຍ່ກໍຄົນໃຫຍ່ກິນ. ເອົາລອງແກະເບິ່ງ. ເອົາກິນໄໝ ແກະເບິ່ງ. ອັນນີ້ນະ ດຽວເບິ່ງລົດ ເບິ່ງສີຂອງມັນ. ສີມັນ ວ້າວ ສີຂາວໂຕນີ້ນະ. ສຸດຍອດ ສຸດຍອດ. ໂຕນີ້ສີຂາວ. ອັນນີ້ ມັນເອົາມາສົດໆ ຮ້ອນໆ ເນາະ. ມັນມີຫຼາຍສີເດີທຸກຄົນເດີ ມັນມີສີແດງ ສີມ່ວງ ສີມ່ວງ ແລ້ວກໍສີຂາວ ສີຂາວ ສີມ່ວງ ຄືຄ້າຍໆ ຄືສີດອກມະເຂືອນັ້ນທຸກຄົນ. ແມ່ນໆ ແຕ່ວ່າລົດຊາດຂອງມັນ ຈະເຂັ້ມກວ່ານີ້ ນີ້ທຸກຄົນເຫັນບໍ່? ອະຮ່ອຍ. ໂອ້ ຂອງໂປດ. ສຸດຍອດ ສຸດຍອດ ຫວານເນາະ. ຫວານ ຫວານ ກິນບໍ່? ເອົາໄປເຮັດນ້ຳຫວານນີ້ ໂອ້ ສຸດຍອດເລີຍ. ນ້ອງຊິຊື້ນ້ຳຫວານ ແລ້ວກໍວ່າ ຕົ້ມນ້ຳຫວານ ຊິເຮັດນ້ຳຫວານ ແລ້ວກໍຊື້ນ້ຳກະທິມານະ ອີ່ແມ່ກິນໝົດເລີຍ. ກະທິ ນ້ຳກະທິນະ. ດຽວເບົາຫວານຂຶ້ນ. ຫັ້ນແຫຼະ ມັນໆ. ເຜັດດາຫວານນະ. ມື້ນີ້ຊຶມໆ ໜ້ອຍໜຶ່ງ ເພາະວ່າເຮົາກິນອັນ ກິນເບຍ ເບຍນ້ຳຫວານ. ກິນນ້ຳຫວານນະ ແມ່ນລະ ກິນນ້ຳຫວານ. ກິນນ້ຳຫວານເນາະ. ແລ້ວມື້ກີ້ເຮົາມານຳກັນຫຼາຍຄົນເດ້ທ່ານຜູ້ຊົມ ແຕ່ວ່າເຂົາເຈົ້າໜີປະໝົດແລ້ວເນາະ. ມື້ກີ້ເຮົາມານຳກັນຫຼາຍຄົນເນາະ ປະມານແປດເກົ້າຄົນ. ແມ່ນ. ນ້ອງໆ ເຂົາ ແຕ່ຕອນນີ້ເຂົາກັບໄປເມືອງພຸ້ນລະ. ຕອນນີ້ເຮົາຢູ່ພີ້ ເພາະວ່າບ້ານເຮົາຢູ່ພີ້. ແມ່ນໆ. ບໍ່ໄປໃສ. ແມ່ນ. ບ້ານເຮົາ. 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 ມີຄຳໜຶ່ງເຂົາບອກວ່າ ຫົວໃຈຂ້ອຍຢູ່ໃສ ບ້ານຂ້ອຍກໍຢູ່ຫັ້ນແຫຼະ. ແມ່ນ ໂອ້ ຖືກຕ້ອງ. ເອ ເຄີຍເຫັນອ້າຍໂພສນະ ແມ່ນບໍ່ ຄຳນີ້? ໄປຜົ້ງສາລີໂພສຢູ່ ຊື່ບໍ່? ຫົວໃຈฉัນຢູ່ທີ່ໃດ ບ້ານฉัນກໍຢູ່ທີ່ນັ້ນແຫຼະ. ມັນເປັນພາສາອັງກິດ ຄົນອັງກິດເຂົາມັກເວົ້າ. ສ່ວນຫຼາຍຄຳຄົມທີ່ແບບເປັນຄຳຄົມຊີວິດ ຫຼືວ່າຄຳຄົມທີ່ມີຄວາມໝາຍນະ ຕ້ອງເປັນມາຈາກອັນ ນັ້ນແຫຼະ. ທີ່ຈິງນີ້ເວົ້າໄປນີ້ຄືຢ່າງທີ່ຫຼາຍໆຄົນຮູ້ເນາະ ບໍ່ແມ່ນບ້ານເຮົາເດີ ມັນບໍ່ແມ່ນບ້ານເກີດ. ແມ່ນ. ເປັນບ້ານຂອງມີໂຕ້ເນາະ. ບ້ານຂອງມີໂຕ້ເອງເນາະ. ແຕ່ວ່າເຮົາມາອາໄສ ກໍເລີຍວ່າຢ່າງທີ່ບອກໄປເມື່ອກີ້ເນາະ ເຮົາໄດ້ມາຢູ່ ພໍ່ແມ່ເຮົາຢູ່ພີ້ເນາະ ໃຈເຮົາຢູ່ພີ້. ໃຈເຮົາຢູ່ພີ້ ແມ່ນ. ຢູ່ໃສກໍເປັນບ້ານເຮົາໝົດ ຄວາມສຸກ. ອາໄສອີກແມ. ເອບີກຳພ້າໄປໃສລະ? ເອບີກຳພ້າໄປລົມໂທລະສັບ. ໂອເຄທຸກຄົນ ຕອນນີ້ກະເຖິງເວລາທີ່ຕ້ອງອຳລາພາຈາກທີ່ທີ່ນີ້ເນາະ ເຮົາຈະກັບໄປບ້ານກັນ ເພາະວ່າມັນໜາວແຮງທຸກຄົນ ດຽວມັນອາບບໍ່ໄດ້ ຕ້ອງກັບ. ເຈັບກະເພາະແດ່ ກິນເຍອະ ກິນອັນເບຍຈິນແດງເຂົ້າໄປ ນ້ຳຫວານ. ເຮົາຊິກັບບ້ານເນາະ. ໂອເຄ ດຽວຜູ້ໃດມັກກໍຢ່າລືມເຂົ້າໄປກົດໄລກົດຕິດຕາມຊ່ອງອາຄານ້ອຍໃຫ້ເນາະ ແລກກັນເນາະ ແລ້ວກໍຈະຖ່າຍວິດີໂອໃຫ້ທຸກຄົນໄດ້ເບິ່ງກັນ. ມາພີ້ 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 ຕອນນີ້ເນາະ. ໂອເຄ ເປັນຈັ່ງໃດ? ໜາວ ໜາວເນາະ ໜາວແຮງ ແຕ່ວ່າມັນ ເສື້ອກະບາງແດ່ເນາະ ແລ້ວກໍເສື້ອບາງ ເສື້ອບາງ ເສື້ອແດງໂຕດຽວ ແລ້ວກໍທີ່ສຳຄັນກໍຄືເຈັບກະເພາະທ່ານຜູ້ຊົມ ເປັນຍ້ອນໜາວແຮງ. ໜາວແຮງເດ້ ໜາວແຮງ ເປັນຍ້ອນກິນນ້ຳຫວານແດ່ເນາະ. ດຽວໄດ້ກັບໄປອາບນ້ຳອີກທຸກຄົນ. ບໍ່ອາບ ມື້ນີ້ນະ ມີແຕ່ບໍ່ອາບເລີຍ. ລ້າງໜ້າລ້າງຕາກໍນອນເລີຍ ຊັກແຫ້ງ ເອີ ແມ່ນ ຊັກແຫ້ງເລີຍມື້ນີ້ນະ. ໂອເຄ ໂອເຄ ທຸກຄົນ ເຮົາຊິກັບ ຊິລາທຸກຄົນໄປເທົ່ານີ້ກ່ອນເນາະ ແລ້ວເຈີກັນໃນຄລິບໜ້າເນາະ. ສຳລັບຄລິບນີ້ໄປກ່ອນ ສະບາຍດີ ບາຍ ບາຍ ບາຍ. ສະບາຍດີ ສະບາຍດີ.